ທຸກໃນໂລການີ້ ສຸດທີ່ພັນລະນາ ພະສຳມາຊົງຕັດ ກ່າວສະແດງໃຫ້ຄົນຮູ້ ເປີດປະຕູສະຫວັນໄວ້ໃຫ້ເວໄນທ່ຽວທ່ອງ ມອງໃຫ້ເຫັນແກ່ນແທ້ທຳເຈົ້າພໍ່ພະອົງ ຖືທາງຕົງຕໍ່ຕັ້ງ ທາງຍ່າງມັດຊິມະ ກິເລດເກົ່າເຊົາລະ ປ່ອຍວາງລົງໄວ້ ທຸກໃນກາຍເຮົານັ້ນ ສັງຂານປຸງແຕ່ງ ແຄ່ສະແດງເຫດຮູ້ໃຫ້ເຮົາເອີ້ນວ່າຄົນ ໃຜຜູ້ຢາກລ່ວງພົ້ນ ຮີບຝັກໃຝ່ໃນພຽນ ທຸກຂະມະເຈຕິເຕືອນ ຊິລ່ວງເຖິງທາງພົ້ນ ຊິບໍ່ວົນວຽນວ່າຍເປັນຕາຍກັບເກີດ ສຸດປະເສີດທ່ຽງແທ້ ເຖິງສິ້ນຖິ່ນນິບພານ ໃຜຕ້ອງການແຈ່ມແຈ້ງແທງຕະຫຼອດໃນທຳ ໃຫ້ຍ່າງນຳຄວາມຕັດ ຄອຍປະຕິບັດໃສ່ ພາວະນາຊົງໄວ້ ຮູ້ທັນເທົ່າທົ່ວ ແນມເຫັນຕົວທຸກນັ້ນ ມັນບໍ່ຕັ້ງທ່ຽງຕົງນີ້ແລ້ວ. ມື້ນີ້ເປັນວັນຢຸດສຸດພິເສດ ເພາະວ່າຄູນນົນມີໂອກາດໄດ້ໄປເຮັດບຸນຢູ່ວັດທາງອຳເພີໜອງຫານ ຈັງຫວັດອຸດອນທານີຄັບ. ພໍແຕ່ມາຮອດແລ້ວກໍເອົາສຳຮັບກັບເຂົ້າໄປຈັດຕຽມໄວ້ ມີເວລາຍ່າງຊົມວັດຄັບ ບໍ່ໄດ້ມາດົນແລ້ວ. ຈາກນັ້ນກໍເຂົ້າໄປນັ່ງສະມາທິລໍເວລາຢູ່ໃນສາລາ ມີພັນເຕເພິ່ນທ່ອງພະສູດໃຫ້ຟັງ. ໄດ້ສັກພັກໜຶ່ງ ທ່ານພະອາຈານມໍລະກົດເຈົ້າອາວາດເພິ່ນກໍລົງມາສະແດງທຳ. ຈາກນັ້ນຍາດໂຍມກັບຄະນະສົງຮ່ວມກັນສັດຊາຍາ ສວດບົດປະຕິດຈະສະມຸບປະບາດ ຈະເລີນອານາປານະສະຕິ. ຄະນະສົງກ່າວອະນຸໂມທະນາ ແລ້ວກະພິຈາລະນາອາຫານຄັບ. ຂັ້ນຕອນພິທີການທາງສາສະໜາບໍ່ໄດ້ມີອີ່ຫຍັງຫຼາຍ ເນັ້ນໃຫ້ຍາດໂຍມໄດ້ຝຶກປະຕິບັດພາວະນາ. ສ່ວນຜູ້ໃດຢາກຈາຄະເປັນຈະຕຸປັດໄຈ ກໍສາມາດຢອດລົງຕູ້ບໍລິຈາກ ແລ້ວກະຂຽນໃບປະວາລະນາໄປຖວາຍພະອາຈານໄດ້. ພໍແຕ່ເສັດລຽບຮ້ອຍ ກໍອອກມາປະເຄນພັດຕາຫານແດ່ພະສົງ. ພະສົງພິຈາລະນາອາຫານແລ້ວ ພີ່ນ້ອງເຮົາກໍຮ່ວມກັນຮັບປະທານອາຫານ ເປັນແບບບຸບເຟ ບໍລິການຕົວເອງ ກິນໜ້ອຍກິນຫຼາຍ ມັກອັນໃດຢາກກິນອີ່ຫຍັງກໍສາມາດຕັກໄດ້ເລີຍ. ການໄດ້ມາວັດກໍຖືວ່າເປັນການພາຕົວເອງມາຫາສິ່ງແວດລ້ອມ ຫຼືວ່າສັບປະຍະສະຖານ ເພື່ອເປັນຄວາມປີຕິເບີກບານທາງຈິດໃຈຄັບ.